အာရက္ခ platform မိတ်ဖက် ပြည်သူတို့ သာလီစွ ဂါရဝပါလို့ ကျွန်တော့်အနေနဲ့ နှုတ်ခွန်းဆက်သလိုက်ပါတယ်နော်။ ယခု အာရက္ခတပ်တော်က ပရီပါတီကို မထွက်ရဆိုပြီး ကန့်သတ်လိုက်တဲ့ကိစ္စ၊ ယကိစ္စစွ ဇာလောက်ထိ social ထဲမှာ ပြန့်ပွားလာတယ်။ Social ထဲမှာ ယကိစ္စ ပထမတစ်ပိုင်းမှာလေ့ ကျွန်တော့်အနေနဲ့ တင်လိုက်ရ၊ ဇာကြောင့်လဲ စစ်လော်ဘီတိ အကိုက်တွေ့နေတယ်ဆိုပြီးနော်။ ဆိုကေ ယကိစ္စနဲ့ စပ်လျဉ်းပြီးကေ သုံးသပ်ထားတဲ့ ဆောင်းပါးရှည်တစ်ခုကို ဖတ်ရှုမျှဝေတင်ဆက်ပေးလိုက်ပါမယ်။ အာရက္ခတိုင်းပြည်ကာကွယ်ရေးနဲ့ ရခိုင်လူမျိုးတို့၏ အနာဂတ် ခေါင်းစဉ်ပေးထားကြတာ။ ဆိုကေ အကြောင်းကို မဖတ်ခင်မှာ ရခိုင် ရခိုင် ရခိုင်ဆို တစ်ခိုင်တည်း ရှိရပါဖို့ မဟုတ်လား။ ယခုက ခုနစ်ခိုင် ဖြစ်လောက်ဖို့ဆိုကေ ပဇိုလုပ်ကတ်ဖို့နော်၊ ပဇိုလုပ်ကတ်ဖို့။ အာရက္ခတပ်တော် AA က ကိုယ်တစ်ယောက်တည်း စားဖို့အတွက် ရခိုင်ပြည်ကို တိုက်နေစွလား။ ယချင့်ကိုလေ့ တွေးရဖို့နော်။ တစ်မျိုးသားလုံးအတွက် လုပ်နေစွလား။ ဆိုကေ ခုနစ်ခိုင် ဖြစ်ဖို့ ရိုက်လဲထိုးပါ ဖြစ်နေရကေ အမိန့်ပေးလိုက်တဲ့ မျက်နှာတစ်ခွဆို ခုနစ်ခွ ဖြစ်လောက်ဖို့ မဟုတ်လား။ မျက်နှာ တစ်မျက်နှာတည်း ရှိရဖို့၊ နှစ်မျက်နှာ ဖြစ်လာလို့ မရ။ ဆိုကေ ယခု ရခိုင်ပြည်အတိုင်းအတာမှာ တိုက်ပွဲဖော်ဆောင်လာတဲ့လောက်ကပေါ့ တစ်ခါလေ့ ယလောက် ရန်ဖို့ကောင်းတဲ့ သတင်းကို မကြားရ။ ယခု ယသတင်း တက်လာစွာနဲ့ ပြည်တရာသား ဇာလောက်ထိ ဝေဖန်ထိုးနှက်လေ။ ခုနစ်ခိုင် ဖြစ်နေ၊ ခုနစ်ခိုင် ဖြစ်စွာကို တစ်ခိုင်တည်း စုစည်းရဖို့ မဟုတ်လား။ ဆိုကေ အာရက္ခတိုင်းပြည်ကာကွယ်ရေးနဲ့ ရခိုင်လူမျိုးတို့၏ အနာဂတ်၊ ရခိုင်လူမျိုးတိစွ စစ်မှုထမ်းဥပဒေလို့ ကြားလိုက်စွာနဲ့ သူတို့စိတ်ထဲမှာ လုံးဝ မဖြစ်သင့်တဲ့အရာကို ထင်ပနာက ကြောက်ကြောက်လန့်လန့်နဲ့ ကိုယ်တို့ အာရက္ခပြည်သူ့အစိုးရ မကောင်းကြောင်း အပြစ်တိ အမျိုးမျိုး ပြောနေကြတယ်။ သူတို့တွေးကတ်စွာကိုလေ့ အမှားလို့တော့ မပြောချင်ပြန်၊ ပြောလို့လေ့ မရ။ လဟိတ် စကစ လေ့ တာဝန်ယူမှု တာဝန်ခံမှု မရှိရေ စစ်မှုထမ်းဥပဒေကို အကြောင်းပြုလို့ လူငယ်ရှေ့တိ လူကြီးလူလတ် ယောက်ျားမမ မကျန် အားလုံးကို သိမ်းသွင်းပြီးကေ အထဲကို ပို့နေစွာကို ယပိုင်အရာတိကို မြင်ရဖန် များလာကတ်တဲ့ ရခိုင်တိစွ စစ်မှုထမ်းဥပဒေနဲ့ ပတ်သက်ပနာ ကြောက်ကြောက်လန့်လန့်နဲ့ ဖြစ်နေကတ်စွာ မြင်ရတယ်။ အမှန်က တာဝန်ယူမှု မရှိရေ စစ်မှုထမ်းဥပဒေဆိုစွာ မိမိတို့ တိုင်းပြည်နဲ့ လူမျိုးကို ကာကွယ်စောင့်ရှောက်ဖို့အတွက် မရှိမဖြစ်တဲ့ ပြဋ္ဌာန်းထားတဲ့ ဥပဒေတစ်ခု ဖြစ်တယ်။ စစ်မှုထမ်းဥပဒေဆိုစွာ လိုအပ်လာကေ နိုင်ငံတိုင်း အလိုလိုမှာ ပြဋ္ဌာန်းထားစွာဖြင့် ဒုတိယကမ္ဘာစစ်ကလေ့ အင်္ဂလန်နိုင်ငံ၊ ဂျာမနီနိုင်ငံ၊ အစ္စရေး၊ ဥရောပနိုင်ငံတိ အပါအဝင် အာရှ ဂျပန်နိုင်ငံတိမှာလေ့ မိမိတို့နိုင်ငံ၏ မိမိတို့တိုင်းပြည်ကို ကာကွယ်စောင့်ရှောက်ဖို့အတွက် လိုအပ်လာကေ ခေါ်ယူကတ်စွာဖြင့် ပြည်သူတိ၏ အခက်အခဲနဲ့ အာရက္ခပြည်သူ့အစိုးရကဏ္ဍမှာ ယခုအချိန်စွာ တော်လှန်ရေးကာလ ဖြစ်တဲ့အခါ ရခိုင်တိစွာ ကျပ်တည်းကတ်တယ်။ ရခိုင်တိလို့ မဟုတ်၊ တော်လှန်ရေးနယ်မြေမှာ ကျယ်ပြန့်လာတဲ့ မြန်မာနိုင်ငံ ဇာနေရာမှာပေါ်မဆို ယင်းဒေသခံတိစွာ ကျပ်တည်းကတ်စွာပါဗျ။ ဒေအထဲမှာ ရခိုင်တိတော့ခါ စကေဆိုးတယ်လို့ ဆိုရဖို့။ နောက်တစ်ခုက အာဏာရှင်ကို မကြိုက်လို့ပင် ဖြစ်ဖြစ် မိမိတို့ဒေသကို ကိုယ်ပိုင်ပြဋ္ဌာန်းခွင့်ရအောင် တော်လှန်ရေးလုပ်လို့ပင် ဖြစ်ဖြစ် တော်လှန်ရေးလုပ်တဲ့ ဇာနိုင်ငံက ဇာနေရာမှာပေါ်မဆို ကျပ်တည်းကတ်စွာဗျ။ 1974 ခုနှစ်မှာ ဘင်္ဂလားဒေ့ရှ်နိုင်ငံမှာ ပါကစ္စတန်နိုင်ငံက ခွဲထွက်ဖို့ဆိုတဲ့အခါ ဘင်္ဂလားဒေ့ရှ်မှာ အစာရေစာ ရှားပါးလို့ ရောဂါဘေးအန္တရာယ်တိ ကျလို့ ဘင်္ဂလားဒေ့ရှ်လူမျိုး 2 သန်းကျော် သေလားခကတ်တယ်။ ကျွန်တော်တို့မှာတော့ခါ ဒေလောက်ထိ ပေးဆပ်လို့တော့ခါ မရ။ ဒေချင့်ကို ကျွန်တော်တို့ ခေါင်းဆောင်ကြီးတိစွာ အစကပင် ကိုယ်တိုင် သိထားပြီးရာ ကျွန်တော်တို့ လူမျိုးစွာ ကျပ်တည်းကောင်း ကျပ်တည်းလိမ့်မယ်။ ယကေလေ့ ကိုယ့်အားကိုယ်ကိုးပနာ ရှာကန်ကတ်တဲ့ ဝမ်းရေးအတွက်တော့ခါ ဖြေရှင်းနိုင်ကတ်ဖို့ဆိုစွာ လုံးဝ ယုံကြည်လို့ရတယ်။ ယခု တော်လှန်ရေးကာလလေ့ ဖြစ်တဲ့အခါ အာရက္ခပြည်သူ့အစိုးရဘက်ကလေ့ ပြည်သူတိကို ပြည့်ပြည့်စုံစုံ ဖြစ်ဖို့အတွက်လေ့ လုပ်ဆောင်မပေးနိုင်ပြီ။ ပြည်သူတိကလေ့ ကျပ်တည်းပါလတ်တဲ့အခါ အသံပေါင်းစုံ ထွက်လာကတ်တယ်ဗျ။ ဟုတ်လေ့ဟုတ်စွာကို အိမ်တစ်အိမ်မှာ မိသားစုတာဝန်ကို ယူထားခဲ့ရတေခါ သား သမီးတိကို စစ်မှုထမ်းဖို့ ထည့်လိုက်ရပြန်ဆိုကေ ယင်းမိသားစုကို သတ်ပလိုက်စွာနန့် မခြားပြန်ရေ။ ယကေလေ့တော့ ကောင်းစွာတစ်ခုက ကိုယ်ရို့တပ်တော်ကို ဒေ အခြေအနေတိအတွက် အသေအချာနန့် တင်ပြကေ ကန့်လန့်ခွင့်ရဖို့စွာ။ ယင်းချင့်တိကိုလေ့ ပြည်သူတိ အနေနန့် သိထားဖို့ လိုရေ။ ပြည်ပထွက်ခွာမှုနန့် ရခိုင်လူငယ်ကဏ္ဍတိမှာ တပ်တော်က ပြည်ပထွက်ခွာမှုကို ပိတ်ထားလိုက်စွာခါ ပြည်သူတိက ပိုလို့ လန့်လာခဲ့တေ ပုံစံ ဖြစ်လာရေ။ အမှန်ကတော့ခါ ULA AA ဘက်မှာ ဟန်ပြလုပ်ပနာ ကိုယ်ကျိုးအတွက် လုပ်နာနေခဲ့တေ လူတိကို ပြည်သူနန့် တပြေးညီ တပ်တော်က နှိပ်ကွပ်ပလိုက်စွာ ဆိုစွာကို သဘောပေါက်ဖို့ လိုခဲ့တေ။ မကြာခင်က ကြားလိုက်ခဲ့ဖို့ ပြည်ပထွက်ခွာခဲ့တေ လူငယ်ချေတိကို ULA AA မှာ ဟန်ပြလုပ်ပနာ ပွဲစားအဖြစ်နန့် လုပ်နေခဲ့တေ လူတိနန့် ဆိုကေ လာလို့ရတယ်။ ပြည်သူအထဲက ပွဲစားတိနန့် ဆိုကေ လာလို့မရ။ ဖမ်းရေလို့ ကြားမိလိုက်ခဲ့တေ မဟုတ်လား။ ယင်းချင့်တိကို ခေါင်းဆောင်ကြီးတိက စစ်သားနန့် ပြည်သူ အစိုးရနန့် ပြည်သူ တစ်သားတည်း ဖြစ်အောင် ပြည်ပထွက်ခွာမှု ကဏ္ဍကို ချပလိုက်စွာ သဘောရာ။ ယင်းချင့်တိကို ကျွန်တော်ရို့၏ အဖိုးရို့ မျိုးဆက် အဖိုးရို့ မျိုးဆက် အဘရို့ မျိုးဆက် မျိုးဆက် လေး ဆက်လောက် တောင့်တလာခဲ့တေ အာရက္ခပြည်သားတိ အချုပ်အခြာအာဏာဟိန်ရေ့ မိမိရို့ ကံကြမ္မာကို မိမိရို့ လက်နန့် ထုစိုက် ပုံဖော်နိုင်ခွင့် ရဟိန်ရေ့နန့် ကျွန်တော်ရို့ သားစဉ် မြေးဆက် အဆက်ဆက်တိကို ကြီးမြတ်တေ လွတ်လပ်ရေး အမွေအနှစ်ကို ကျွန်တော်ရို့ မျိုးဆက် လက်ထက်မှာ ကျွန်တော်ရို့ လက်နန့် မပီးနိုင်ခကေ မျက်စိ တစ်မှိတ်ချေမှာ ကျွန်တော်ရို့ မဟိန်ခကေ 2 နှစ်ချေ ကာလအချိန်တစ်ခုကို အောင်အေးပနာ တာဝန် မထမ်းဆောင်ခကေ တာဝန် ထမ်းဆောင်ရင်းနန့် ဒေမြေ ဒေရေထဲမှာ ရှင်သန်လာခဲ့တေ ငါရို့တိ အနေနန့် ဒေမြေ ဒေရေ အန္တရာယ် မကျရောက်အောင် ကာကွယ်စောင့်ရှောက်ရဖို့အတွက် လေးနက်စွာ တိုက်တွန်းရင်း အာရက္ခတိုင်းပြည်နန့် လူမျိုးတိကို ကာကွယ်စောင့်ရှောက်ခဲ့တေ အာရက္ခပြည်သားတိကို လေးစား ဂုဏ်ယူစွာ ဂါရဝ ပြုပါရန် ဆိုပြီးကေ ဆောင်းပါးရှင် ရေးပြီးကေ တင်ထားခြင်း ဖြစ်ပါတယ်နန့်။ ရေးရေလေ ကလောင် နာမည်ချင့်က နိုင်နိုင်ဇော်လို့ နာမည်တော့ ထည့်ထားရေ။ ဆိုကေ သုံးသပ်ထားစွာ ဆောင်းပါးရှင် မကောင်းပါလား။ ကောင်းရေ။ ဇာကြောင့်လေ အမျိုးကို ချစ် သွေးကိုစစ် ရခိုင် ပီပီ တာဝန်ကြီး။ ရခိုင် တစ်ခိုင်လေး ဟိန်ရဖို့ ခုနှစ် ခိုင် ဟိန်လာလို့ ရပလား။ ခုနှစ် ခိုင် ဖြစ်လာခကေ လာပြန်မနန့်။ ဗာကြီးမှာ ထီးရိုး ကျိုးပြန်။ မိမိရို့ အချုပ်အခြာအာဏာကို လက်ဝါးဖြန့်ပြီးကေ တောင်းယူလို့ မရဆိုစွာလေ့ လူတိုင်း သိရေနန့်။ လူတိုင်း သိရေ။ လူတိုင်း သိနေအောင်နန့် ခက်ခဲကျပ်တည်းစွာ များပါလဲတေခါ မခံနိုင်လို့ အပြိုင် မာလာခဲ့တေနန့်။ ယခုပိုင်း စစ်ဖြစ်နေတေ အချိန်မှာ ဒုက္ခကျဖို့ ငတ်မွတ်ဖို့ အကျပ်အတည်း အခက်အခဲ ပေါင်းစုံကို ခံရဖို့ဆို အားလုံးသူ နားလည်ခဲ့တေ။ နားလည်ကေလေ့ ဇာပိုင် မင်း ဖြစ်ဖြစ် အာရက္ခတပ်တော် အနေနန့် လမ်းတိ ပိတ်ဆို့ထားကေတောင်မှ ပြည်သူတိ တစ်စိတ်ချေ ရှောင်နေဖို့အတွက် လုပ်နေတေ ကဏ္ဍ အသီးသီးကိုလေ့ မြင်တွေ့ခဲ့ရဖို့ ဖြစ်တေ။ လုပ်နေတေ ကဏ္ဍ အသီးသီးလေ့ ဟိန်ရေ။ ထို့တူ အာရက္ခတပ်တော် အနေနန့် တိုက်လေ့တိုက် တရားစီရင်ရေး အုပ်ချုပ်ရေး ကဏ္ဍ အသီးသီးကို တစ်ပြိုင်တည်း ဖော်ဆောင်နေစွာမှာ လမ်းကောင်းကို ကျွန်တော်ရို့ အေတိုင်း လျှောက်လှမ်းနေစွာ မဟုတ်နန့်။ အပေါင်ကိုလေ့ ချီက ခုတ်ထွာရှင်းလင်းပြီးကေ လမ်းဖောက်နေရရေတော့နန့် လမ်းခရီးမှာ ခလုတ်တိုက်ဖို့ လဲကျဖို့ အမျိုးမျိုး ဟိန်လာဖို့။ ဆိုတော့ ယင်းပိုင် ကဏ္ဍ အသီးသီးကို အားလုံး ကြံ့ကြံ့ခံဖို့ လိုအပ်တေ။ ဇာကြောင့်လေ ပြည်ပြိုင်မှု မရှိစွာ လမ်း ကျွန်တော်ရို့စွာ ဇာအရာမဆို လွတ်လပ်ရေးကို လက်ဝါးဖြန့်လို့ တောင်းလို့ မရ ဆိုပြီးကေ ပြောစကားနန့်အတူ ဇာချင့်ကိုပဲ ဖြစ်ဖြစ် အချိန်ကာလတစ်ခု မဟိန်ဘဲနန့် မရနိုင်ပါ။ လူတစ်ယောက် ဖြစ်ဖို့အတွက်တောင် အမေ့ဝမ်းထဲမှာ 9 လ လွဲပြီး 10 လ မွေးရတယ်နန့်။ အချိန် 10 လ ပီးရ။ ထို့တူ ယခု လွတ်လပ်ရေး ခရီးမှာလေ့ စတင်ရေလောက်က ပင် ပြည်သူ ပြည်သားတိ ဇာ ပြောခခဲ့လေ။ အမိုက်ပြတ် တိုက်ထုတ်ပါနန့်။ ဇာဒုက္ခ ပဲ ကျလီပါစေ အေဒုက္ခကို နောက်ထပ်တစ်ဖန် မခံချင်ပြန်နန့်။ မြေကျန်ခကေ ကြည့်ရ။ အိုးအိမ် အားလုံး ကုန်လီပါစေ တစ်ခုလေ့ မဖြစ်။ အာရက္ခတပ်တော် အနေနန့် လုပ်စရာ ရှိစွာ လုပ် အောင်နန့် အားနန့် ပြောခခဲ့တေ။ ထို အကြောင်းအရာတိစွာ ယခု အချိန်မှာ ပြောင်းလဲလို့မရ။ ပြောင်းလဲလို့မရ။ ဇာကြောင့်လေ ယခု လက်ရှိ ရခိုင်ပြည်အတွက် အာရက္ခတပ်တော် အနေနန့် မိမိရို့ အချုပ်အခြာအာဏာ ပိုင်ဆိုင်ဖို့အတွက် တိုက်ပွဲဝင်နေခဲ့စဉ်မှာ သွေးနဲ့ရီးရေ သမိုင်းမှာ ကိုယ်ရို့လည်း တစ်ထောင့်တစ်နေရာက ပါလာဖို့ဆိုစွာ လိုအပ်တယ်။ ဇာကြောင့်လဲ ပထမတိုက်ပွဲတိခါ အာရက္ခတပ်တော်အနေနဲ့ စစ်မှုထမ်းဥပဒေကို ပြောဆိုတစ်ခွန်းလည်း မဟိန်းခ။ ပြောဆိုတစ်ခွန်းလည်း မဟိန်းခ။ ယခု သုံးမျိုးတည်း ကျန်ခါ မြို့သိမ်းတိုက်ပွဲမဟုတ် ပြည်သိမ်းတိုက်ပွဲ ဖြစ်လာရ။ ပြည်သိမ်းတိုက်ပွဲ ဖြစ်လာတော့နဲ့ ပြည်တစ်ပြည်ကို သိမ်းရတဲ့အချိန်မှာ မိမိတို့လည်း တစ်ထောင့်တစ်နေရာက ပါအောင် စစ်မှုထမ်းဥပဒေကို ထုတ်လိုက်တဲ့သဘောဆိုစွာကိုလည်း ကျွန်တော်တို့ အာရုံထဲမှာ တွေးတောပြီး မြင်ဖို့ အရေးကြီးတယ်။ ဆိုပါရင် ကျပ်တည်းတွေ ငတ်မွဲ့တွေ ခေါင်းပါးတွေ လမ်းတိ ပိတ်ထားတဲ့အတွက်နဲ့ ယကေလည်းသော ရခိုင်ပြည်စွာ ကမ်းရိုးတန်းဒေသတစ်ခု ဖြစ်တဲ့အတွက်နဲ့ တစ်နိုင်တစ်ပိုင် စစ်ဘေးရှောင်ဒေသမှာ နေကေ ငါတို့ ဇာပိုင်လုပ်စားဖို့လေ။ ကံဖန်ပြီးကေ ပြည်ပတိကလည်း ရခိုင်လူမျိုးအားလုံးစွာနဲ့ ပြည်ပမှာလည်းတော့ တပ်တော်အတွက်တစ်မျိုး၊ ဒုက္ခသည်တွေအတွက်တစ်မျိုး၊ ပရဟိတကဏ္ဍအသီးသီးရှင်နဲ့ တတ်နိုင်သလောက် နိုင်ငံအသီးသီးကနေပြီး ပံ့ပိုးပေးခဲ့ပါတယ်။ ဆိုရပါရင် နှစ်ထပ်စားရစွာမှာ တစ်ထပ်သာ စားရဖို့။ ဇာကြောင့်လဲ တော်လှန်ရေးခရီးစွာ ကြမ်းတမ်းရေအတွက်နဲ့ မိမိတို့ လိုချင်စွာတစ်ခုကို ရဖို့အတွက် ပေးဆပ်မှုကတော့ တစ်ဆင့်ချေ ဟိန်းရဖို့ဆိုစွာကို အံကြိတ်ပြီးကေ ခံဖို့ လိုအပ်တယ်။ ယခု ကျွန်တော်တို့ ခံနေရတဲ့ ဒုက္ခတိစွာ ရှေ့က အဖိုးအဖေတို့ ခံလာရတဲ့ ဒုက္ခတိလောက် များရောလားနဲ့ အသက်တိ ချွေးတိ သွေးတိ ဇာလောက်ထိ ဖိုက်ပြီးကေ ရခိုင်ပြည်ကြီး ပျက်စီးလာခါလေ ဘုရားမကျန် တရားမကျန် သယံဇာတတစ်ခုမကျန် ရခိုင်ပြည်က အားလုံးကို ယူလာပြီးကေ အခွန်ဖိုက်နေတဲ့ ရခိုင်ပြည်ကို ယူဖို့အတွက် အာရက္ခတပ်တော်က မာရသွန် ပြေးနေတဲ့အချိန်မှာ ပန်းဝင်ဖို့အတွက် လက်တစ်ကမ်းပဲ လိုရ။ ယလက်တစ်ကမ်းအချိန်မှာ ကျွန်တော်တို့ ဟိန်းခပြောခရပါ တပ်တော်အနေနဲ့ လုပ်စရာရှိစွာလုပ်၊ အိုးအိမ်မကျန်ပါစေ။ ယပိုင် ခွန်အားပေးတဲ့ စကားလုံးရှည်တိနဲ့ ခွန်အားပေးနိုင်ခဲ့ရဖို့ ယခု တောင်ကုတ်လုပ်တဲ့ကိစ္စစွာ နောက်တစ်ခါ ဆိုရှယ်ထဲမှာလည်း ပြောသံမကြားရအောင် ရခိုင်တိစွာ ခုနှစ်ခိုင် ဖိုက်လို့မရ တစ်ခိုင်လေး ဖိုက်ပြီးကေ စုစုစည်းစည်းနဲ့ မြန်မာပြည်တွင်းထဲက တိုင်းရင်းသားလက်နက်ကိုင်အားလုံးသူ အာရက္ခတပ်တော်ကို အားကိုးနေကေလည်း ကိုယ့်ရခိုင်ပြည်သူပြည်သားတိစွာ အေပိုင် စစ်မှုထမ်းဥပဒေ ထုတ်လိုက်စွာကိုတော့ ငြင်းဆန်ပြီးကေ ပြဿနာတက်ခဲ့တယ်ဆို လူများဘက်မှာ လက်ညှိုးထိုးစရာ ဖြစ်လာတယ်။ ယတနဲ့ အေပိုင် ကိစ္စတိကို မဖြစ်ပေါ်ရအောင် မိမိတို့အနေနဲ့ ထိန်းကွပ်ဖို့ လိုအပ်ပါတယ်။ ပြီးကေ ကျွန်တော်တို့ လက်တစ်ကမ်းအလို ပန်းဝင်ဖို့ ဆဲဆဲမှာ ချော်လဲမကျရအောင် လဲမကျရအောင်နဲ့ အမောဖောက်ပြီးကေ အညောင်းမိန်းပြီးကေ လမ်းခရီးမှာ မသေလာရအောင် ပံ့ပိုးပေးဖို့ ထောက်မပေးဖို့ တာဝန်က ရခိုင်ပြည်သူပြည်သား တစ်ရပ်လုံးမှာ တာဝန်ဟိန်းရေလို့ ကျွန်တော်အနေနဲ့ မျှော်လင့်ပါတယ်။ ပြီးကေ အေပိုင် နောက်တစ်ခါ မဖြစ်ရအောင် ဆင်ခြင်သုံးသပ်ပြီးကေ အေပိုင်ကဏ္ဍတိ ထိန်းကွပ်ဖို့ လိုအပ်ပါတယ်လို့ မျှော်လင့်တယ်လို့ အေသုံးသပ်ချက် ဆောင်းပါးရှည်ကို ဖတ်ရင်းနဲ့ မိမိရင်ထဲမှာရှိတဲ့ စကားလုံးအနည်းငယ်နဲ့ ကျွန်တော် ပြောပြလိုက်ရအောင် ဖြစ်ပါတယ်။ ဆိုကေ ယနေ့ခါ တင်ဆက်ပေးတဲ့ ဗီဒီယိုဖိုင်မှာ မင်းဆရာကြီးလားလို့လည်း မေးချင်လူလည်း မေးလိမ့်မယ်နော်။ အမြဲတမ်း အမိန့်ခံနေရကြပါ။ ဒါကြောင့်လည်း မိမိရင်ထဲမှာ ရှိတဲ့အတိုင်း ပြောပြတဲ့အတွက် သူများ ပြစ်ဒဏ်ကယ်ရီမှုကိုလည်း ခံနိုင်ရည်ရှိအောင် ကြိုးစားပြီးသား ဖြစ်တဲ့အတွက်နဲ့နော် အားလုံး သာယာလီစော သာလီစောပါ။ မိမိတို့တွေ ခုနှစ်ခိုင် ဖိုက်လို့မရ တစ်ခိုင်လေး စုစုလုံးလုံးနဲ့ မျက်နှာတစ်မျက်နှာက ခုနှစ်မျက်နှာ လွှဲလာလို့မရ ဆိုရပါ သီးသီးခါရပါ စပင်ကို ကိုင်ပြီးကေ လှုပ်ပြီးကေ အခါမခံရအောင် အားလုံး စုစည်းညီညာပြီးကေ လာခဲ့ရဖို့လို့ ကျွန်တော်တို့ အဖ ရခိုင်ပြည်ကြီး ပေါ်ထွန်းဖို့အတွက် လေဝတီ ညီကိုမောင်နှမ အားလုံးသူမှာ တာဝန်ဟိန်းရေဆိုတော့ကို ပြောပြရင်း အေဗီဒီယိုဖိုင်ကို နိဂုံးချုပ်ပါတယ်။ ဟုတ်ပါတယ်။ သာယာလီစော သာလီစောပါ ဂါရဝပါ။ အားလုံး စိတ်အေးချမ်းသာခွင့် ကိုယ်အေးကျန်းမာခွင့် အပေါင်းနဲ့ ပြည့်စုံနိုင်ကြပါစေလို့ ဆုမွန်ကောင်းတောင်းရင်း ဘိုင်ဘိုင်။